สบายกันแล้วด้วยเนี่ยเช่นเช่นเนี่ยเมาซ้อมกันแล้วต้องมีบีสุดรอทุกทัพปีรอเล่นเนี่ยกันแล้วเลยโอ้ทัพปีรอต้องมาไหมไอ้ข้ามามารู้ว่าเป็นยังไงเล่นอะไรสุดรอกูมุ้ยสบายเลยโอ้มารู้เปลี่ยนบีรอโอ้เลี้ยวมีสิเป็นไม่บีรอเปลี่ยนบีรอจีบีเดมาร์เลยไอ้เรามาดีมากูสบายเช่นเช้าเย็นเนี่ยยังต้องมีตัวรอตู้เย็บประมาณราคาทัพปีรอเลี้ยวอาทิตย์ตะคุทัยอยู่ว่าไหมปีนี้ซ้อนอะมายังอยู่ท่าเร่ตุ๊ดแทนนั้นลิ้นเล่นเนี่ยอย่างเลี้ยวอินทรอปาดูเนี่ยทาลายบาเมดาก็ดีพอมาโฟกราฟกันละมาชี้ยาบาเมเป็นมาบรัชดูมาซอนารองอ่ะยุยท่าได้สเปนเฮเร่ก็นาวซงดีโล200โกอยู่บาได้บรัชไซก็รอปฐมาไปท่าได้บรัชไซเตปูพี่รอเตพี่รอไปเมย์ส่วนปูพี่รอละบาได้เออมาแปมดูก็เปลี่ยนพี่รออยู่บาเมเป็นตูซอนารองอ่ะอลิ้นဝင်ในเนี่ยญาติเลี้ยมามาตะคาทับพี่รอปันดูเล่เปลี่ยนพี่รอซวยบาเมเออปันดูซวยနိုင်เลยကိုယ့်ရဲ့ပုံတွေကလှလေပဲလို့မှတ်လိုက်ပါเดี๋ยวဒီမှာတော့2ช้างလောက်ဆွဲပြီးတော့အမတစ်ခါထပ်ပြီးတော့ယူပါတယ်ဒီနားလေးကအလင်းထည့်ရဲ့နေရာတွေဖြစ်တဲ့အတွက်ကြောင့်မလို့အမဒီနားလေးတွေကိုတစ်ခါထပ်ပြီးတော့ဆွဲပေးပါတယ်အဲ့တော့အများကြီးဆွဲတယ်ပန်တုဖြတ်ချင်တယ်ဆိုရင်တစ်ချက်နှိပ်မယ်ပြင်မှာကလက်တစ်ချက်နှိပ်ပါမယ် right click နှိပ်မယ်ပြီးတော့ stop back ယူပြီးတော့ okay ပေးပါမယ်ပြီးဒီမှာလဲအမတို့အလင်းဝင်နေတဲ့နေရာလေးတွေကိုတစ်ခါထပ်ပြီးတော့ပန်လူးဆွဲမယ်ပြီးတော့အမတို့ဒီရောင်လေးတွေထပ်ထိပ်ပြီးတော့ထည့်ပေးပါမယ်အဲ့တော့အမတခုလောက်ရမှာကမူရင်းပုံလေးကိုဖွင့်ထားလိုက်ပါမယ်ဒါကြောင့်မူရင်းပုံကိုဖွင့်ထားတော့မှသာဘယ်နားမှာအလင်းပြတ်နေရလဲဆိုတာကိုသိရမှာဖြစ်ပါတယ်ဒါလေးကိုဒီဘက်တောက်မှာမပို့ပြီးတော့ကြည့်မယ်အဲ့တော့ဒီနားလေးမှာအလင်းထိထားတဲ့နေရာလေးတွေဆိုတော့အမအလင်းထိထားတဲ့နေရာလေးတွေကိုဆွဲပြီးတော့ဖြည့်ပါမယ်အဲ့တော့အယောင်လေးတွေကိုအနူးအရင်ကစားထားတဲ့အတွက်ကြောင့်မျိုးသပင်လေးတွေကပို့ပြီးတော့ကြွလာပါပြီဆောနာကာလာတုံးနေတဲ့နေရာမတူတော့ပါဘူးအဲ့တော့နောက်ထပ်အမတို့နောက်ထပ်ကာလာတစ်ခုထပ်ပြီးတော့သုံးမယ်ဆိုလို့ရှိရင်သပင်ကပို့ပြီးတော့လှသွားမှာဖြစ်ပါတယ်အဲ့တော့ဒီနားကတော့အလင်းထိထားတာမရှိရတဲ့အတွက်ကြောင့်မလို့အမဒီနားတွေကိုတော့အလင်းတစ်ခုလောက်တော့ထည့်လိုက်ပါမယ်အရင်ကြီးတော့ပြီးရင်အမ eraser တုံးနဲ့နည်းနည်းလေးပြန်ဖြတ်ပါအောင်မယ်ပြီးရင်သူ့ရဲ့သပင်နေရာဒီနားလေးတွေမှာအလင်းထိရတဲ့အတွက်ကြောင့်မလို့အမတို့အလင်းထိရတဲ့နေရာလေးတွေကိုတစ်ခါပန်တူးလေးနဲ့ပြန်ဆွဲမယ်အမရဲ့ brush ကနည်းနည်းလေးတော့သေးနေတယ်အဲ့တော့ brush size လေးကိုပြန်ယူပြီးတော့နည်းနည်းလေးထပ်ပြီးတော့ကြီးမယ်ပြီးရင်ပန်တူးပြန်ယူမယ် right click နှိပ်မယ် stroke back ပြန်ယူပါမယ်ဟာနည်းနည်းတော့ကြီးသွားပြီအဲ့တော့ဒီနားလေးတွေမှာအလင်းထိထားတဲ့အတွက်ကြောင့်မလို့အဲ့နားလေးတွေကိုမှပြန်ဆွဲပါမယ်အဲ့တော့ဒီဟာကတော့နည်းနည်းတော့စိတ်ရှည်ရပါတယ်။ brush size အရင်ကြီးတော့လို့မနည်းနည်းပြန်ချုပ်ပါမယ်။ပြီးတော့ stroke လေးနဲ့ပြန်ပြီးတော့သုံးပါမယ်။အဲ့တော့ color နှစ်တုံးထည့်လိုက်တာတော့မှတော်တော်ကြီးကိုသပင်လေးကကြွနေပါပြီ။အဲ့တော့အမသူ့ထက်ပို့ပြီးတော့အရောင်လေးနဲ့ရောင်လေးကိုထပ်သုံးဖို့အတွက်သူ့ရဲ့ပုံမှာ layer အစ်တစ်ခုထည့်ယူပါမယ်။သူ့ရဲ့ brush size ကိုတော့မှနည်းနည်းလေးသေးပါမယ်။ဒီမှာ90လောက်ယူထားရဲပေါ့နော်ပြီးရင်အမအိုင်းထရပါလူလေးနဲ့အပေါ်ကအလင်းဆုံးရောင်လေးကိုထောက်ပါမယ်ပြီးရင်ဒီမှာအလင်းအထည်ဆုံးနေရာလေးတွေကိုအမလိုက်ပြီးတော့ထည့်ပါမယ ဒီဘက်အလင်းလေးတွေကပို့ပြီးတော့ထည့်ရတဲ့အတွက်ကြောင့်တော့အမဒီဘက်နားလေးမှာထပ်ပြီးတော့အဲ့တော့ဒီမှာဆိုလို့ရှိရင်အမကာလာက3ရောင်ဖြစ်သွားပြီဆိုတော့သပင်လေးကပို့ပြီးတော့ကြွသွားပါပြီ
ันดูลีดามันลาลูชินสวยดามันลาอย่างเลยสเปียร์มันลาบ่าวเออมาแล้วลาลีเพียงเปลี่ยนมีดลีบามีมาส์ก็แน่นๆลีช่อนี่เนาะสวยอะมากาวเพียงนี่ลูกทีนี้เปลี่ยนมาก็เจ้าหน้าสมัติดูช่อราเต็งฮันเลยเนาะตัวมาส์ก็ยังพี่ตรงเลยเด็กค่ะจ้าเรามาเปลี่ยนตรงเนาะเส้นมาพี่เราเพียงเออดีลูกอเปียนเลี้ยดีมาดีลูกสเปียร์จ้าวเลี้ยดถั่วนี่จ้าเลี้ยดลาบาร์เออเรามาอเปียนเลี้ยดแน่ๆเลี้ยดเลี้ยดแทบไปบาร์เออเราที่บ้านมาแล้วมาเราเลี้ยงผักไปบ้างไหมปูพี่เราเลี้ยงในนี้อะไรดีกว่ามาเราสวยไปบ้างเป็นสตรอเบอร์รี่ไปบ้างไหมเราสเปนกาลาก้าเดาเนื้อโซลูชันเราไปรู้มามันลาบ้างมาเราตัวเย็นนู่ยินเลี้ยดก็ซาไปบ้เอามาเรามาดูตะช่างตะช่างเราไปเทปอ่ะไหมตู่มาเลยตะช่างตะช่างเราไปเล่นอ่ะสุดอ่ะมันลาวพี่ต่อเลยพอเลยสุดอ่ะมาดูโซน่าเราว่าที่ยาวที่จ้าเรามาเทท้ายเลยจำเลยยาวยันห้าตัวเลยมันลาเราเนาะเออมาดูโซน่าเราว่าที่เลียสักคนตรงหน้าเราอ่ะดีดูดิอ่ะอย่างตรงหน้าเราอ่ะมารู้ดีเอาก็มาแท้ท้ายแล้วจําแล้วกูดีมาซะเป็นอยู่ในคามาตึกมันหล่าเราเออเรามารู้ดีมาดุติยะอย่างเปลี่ยนพี่แล้วอยู่มั้ยพี่ปั่นดูเล่เนี่ยดีหน้าเล่เนี่ยมาเปลี่ยนพี่แล้วผีไล่มั้ยตะทงแน่ขึ้นเนี่ยด้วยจําไม่หล่าขึ้นเนี่ยอ่ะเออเรามารู้ดีมาตองๆอยู่อย่างโหลจ้าแล้วมาโหจ้าดีจ้าแล้วมาไล่พี่แล้วผีบามั้ยเออดีบัวก็ยังมาอ่ะเออเรามาดีหน้าเล่ก็อีเรซ่าตู้เนี่ย300กันนองหลอกทาพี่แล้วဒီအလင်းများတဲ့ဟာလေးကိုနည်းနည်းလေးလိုက်ပြီးတော့ဖြတ်ပေးပါမယ်အဲ့တော့သူ့မမကထပ်ပြီးတော့ဒီသပင်ရောင်လေးကိုနောက်ထပ်ထပ်ပြီးတော့ကစားလို့ရပါသေးတယ်ဒီအရှိရအရောင်ထက်ပို့ပြီးတော့တောက်တဲ့အရောင်တစ်ခုကိုအမထပ်ယူလိုက်မယ်ပြီးတော့ brush size ကိုတော့သူ့ကိုနည်းနည်းလေးပို့ပြီးတော့သေးတဲ့ brush size မှာပဲရမယ်ဆောနာအမ80ယူထားတော့အခု50လောက်ပဲယူပါမယ်ပြီးတော့ပန်တူးလေးနဲ့ဒီအစွန်သားလေးတွေမှာလိုက်ပြီးတော့ပို့ပြီးတော့ bright ဖြစ်အောင်လုပ်ပေးပါဒါကတော့အရင်အများကြီးမရပါဘူးတချောင်းဒီအစွန်သားလေးတွေလောက်ကိုပဲသူ့ရဲ့အလင်းအထီဆုံးနေရာလေးတွေမှာပဲမအားလိုက်ပြီးတော့တုံးပေးပเออกาลา4ดงหนองกวยตาอีสรแล้วสะเพียงจะตลอดอยู่ละตาบาบิเออดีสะเพียงอารมณ์โกมารุดัชแชมันต้องหมู่ด้วยจ้ะรอดี CF5 มาต้องลุไม่อยากอูกรุ๊ปพွဲပြီးတော့ตัวดัชแชมันต้องลุไม่อยากอูเออมารุบดาก็ CC ก็နေပြီးတော့ CC มาตั้วลงมาอย่าบาเมเออมาดิปုံเป็ดไล่บาเมปิ๊ง CCကိုဖွင့်ပြီးတော့ CC မှာထပ်ပြီးတော့သပင်ကို highlight လေး ambush ဟိုဓာတ်ရံပန်းသုံးပါမယ ไอ้รอมาก็ဒီမှာသပင်ကအားလုံးနှီးပါဆွဲပြီးသွားပြီဖြစ်တဲ့အတွက်ကြောင့်မလို့ဒီကာလာတုံးလေးကမလိုတော့ပါဘူးအဲ့ဒါလေးကိုအမဖြတ်လိုက်ပါမယ်မဖြတ်လို့လေယာခဏဖြောက်ထားရင်လည်းရပါတယ်ဒီမှာတော့အမဖြတ်လိုက်ပါမယ်ပြီးတော့ရင်သပင်အစာအုပ်ဆုံးလေယာကနေပြီးတော့အပေါ်ဆုံးဒီပန်းလေယာမပါဘူးเนาะသပင်လေယာတွေအားလုံးကိုဆက်လက်လုပ်လိုက်ပါပြီးတော့ရင်လေယာထဲမှာရှိနေတဲ့နေယူထဲမှာရှိနေတဲ့ group round လေယာကိုနှိပ်ပါပြီးရင် okay ပေးပါမယ်ဒီအဆင့်က
CCF CCF มาลงลงไม่ยาบ่าวเราจำลองมา CCF ลาบิโอเลือกดาบเฉพาะเลยเออครูคุยไปตัวว่าวิสมิญจะคุลงปีตัวเห็นตัวเย็บประมาณเลี้ยงอันเดียวบ้าไหมปีนี้ CCF ก็ในบ้าไหมงาเซกรีโอเวอร์สตรีมาได้ยาทำไหมโอเคไปไหมดีมาซอฟไลน์อยู่ไหมไรเกลในบีโร่ครีเอทคลิปมาก็ในบ้าไหมปีนี้เรามาดูแบมตูเนี่ยยังรู้ซองแม่ในเรื่องนี้อะไรอยู่ปูบีโร่แม่ไปบ้าไหมเราที่ลูนี่อะไรที่มามาเราปูบีเราแม่บีบามะพี่ต้องมาดรับดูเลยเนี่ยผิวบีบามะทีน่าเลี้ยมาส่วนมันตีมันตาเลี้ยมาเนเนเลี้ยผิวบีบามะนั่นเสร็จแล้วเวทาบีโตมามะเราทีน่าเลี้ยมาส่วนแล้วมาปูบีเราเนเนเลี้ยปูบีเราเลี้ยงเต็มบีบาร์เลยพี่ดีกูยี่ลีมามาจะเช่าเลี้ยงเต็มบีบาร์เลยเราทีเลี้ยลีมาเลยมาเลี้ยลีก็จะเช่าเต็มบีบามะถ้าสมมุติเช่นสเปนเลี้ยงปูพี่เราพังจวนเลยผิดตัวมาเลยเรามาดูสเปนเลี้ยงลูเจเนฟกาลายาบีเรานับแข่งกาลาเลมาเทบามะนับแข่งกาลาเทเนียมามูยินแบกรองอ่ะเส้นผิดเดิมจำเราอมาดีกางโกสเปนเลี้ยงอวายังผิดนี่เราเส้นก็อวายพับเดนับแข่งเลยเทท่าราบอเนาะเรานับไล่แพ้ได้นับแข่งยืดได้เอาเลยโอ้กาลาดิยูริโอน่าเล่นท่าบุลูบาร์เลยเราแบ็กกราวด์เอาส่งเลยอะช่วยไล่บ้างไหมคอนโทรลดีเนี่ยเช็คบ้างไหมพี่ต้องให้นักขันเลี้ยวมาเราว้าไปบ้างไหมฟิตาร์ได้มาชินีได้บลาร์ได้มาชินีได้ก้าวสิ่งเบลาร์ลีเนี่ยว้าไปบ้างไหมเราอย่างเลี้ยวมาเล่นมาเล่นเนี่ยเต็มใจน้องคอนโทรลเอลีเนี่ยเล่นมาเล่นเนี่ยเล่นเต็มไปบ้างไหมเออมาดีมาเมียนามาโซลูชันมาดีมาเมียต่างตุ๊ดเฉยมาดีเลยเออเมียนาเลียเอาเปลี่ยนตัวมาพี่ตัวไอ้ตู้เย็บประมาณเลียเด็กคืออยู่ไหมพี่เนาะบรัชดูกูอยู่บีรอมาเนี่ยคงมวยเมียต่างบรัชเลียอยู่บ้างไหมไอ้เทียนเนี่ยมีมีเนี่ยตัดบรัชตะคู่อยู่ไรบ้างตัวเนี่ยติดออกมาบรัชปอนะพี่ตัวไอ้โฟกราวมาอันไหนอย่างท่าท่าบ้างโอเวอร์สตรีทียาฟลูมาเดียท่าบีรอจะเช่นในไรบ้างพี่เนาะคอนโทรลตีเนี่ยตู้เย็บเมียต่างเนี่ยเลียมามาเราไล่บีรอเซมบีอย่างเลียไล่เทบีบ้างတကယ်လို့အောင်မြက်ခမ်းမှာသူ့မှာမျက်တောင်လေးတွေပါမယ်ဆိုရင်တော့မမတို့အောင်မြက်ခမ်းလေးကိုထည့်ပေးပါတော့။ဟိုလုံးဝသူ့မှာမပါဘဲနဲ့မမတို့ကမမတို့ထည့်မယ်ဆိုလို့ရှိရင်တော့တဘာဝနဲ့နည်းနည်းလေး꿰ပြနေမှာပေါ့နော်။အဲ့တော့ဒီဘက်ချမ်းပြီးသွားပြီဆိုတော့ control တီနဲ့လှည့်ပြီးတော့ right click နဲ့ flip horizon နဲ့နှိပ်ပြီးတော့ဟိုဘက်နားလေးကိုပို့ပေးပါမယ်။အဲ့တော့ဒီစင်းတည်းရောက်ပြီးသွားပြီဆိုရင်တော့အမလေယာအလုံးကိုပေါင်းလိုက်ပါတော့မယ်။ Aura ရဲ့ L ရဲ့ F ကဲပေါ့ဒီလေယာတွေက flatten image ကိုနှိပ်ပါမယ်။အဲ့တော့ဒီပုံမှာဆိုလို့ရှိရင်ဒီ color ကိုအမမကြိုက်သေးပါဘူး။နောက်ထပ်ထပ်ပြီးတော့ပြင်ပါမယ်။လေယာအလုံးပေါင်းထားတဲ့လေယာကိုအမ control ချင်တဲ့ထပ်ပွားပါရယ်။ပြီးသွားတဲ့အခါမှာတော့ filter ထဲမှာရှိနေတဲ့ camera ရော filter ကိုနှိပ်ပါရယ်။အမ sub ကနည်းနည်းလေးလေးရဲ့အတွက်ကြောင့်အမဒီအဆင့်လောက်ရောက်လို့ရှိရင်တစ်ခါထပ်ပြီးတော့စေပါရယ်။တစ်ခါစလို့ရှိရင်အဲ့ဒီ raw file ကိုတုံးလို့ရှိရင်ဆက်ကပြုတ်ကျသွားတဲ့အတွက်ကြောင့်မလို့အဲ့ဒီ camera raw file ကိုတုံးခံနေကြလို့ရှိရင်အမအမြဲတမ်းစေထားပါဗျ။အဲ့ဒီမှာကိုလိုချင်တဲ့အကြောင်းလေးတွေကိုတစ်ချာမှာနည်းနည်းလေးပြင်ပေးမယ်။အပူဘက်ကိုသွားချင်တာလား AA ဘက်ကိုသွားချင်တာလား AA ဘက်ကိုသွားချင်တယ်ဆိုရင်တစ်ချာမှာ short မယ်။အပူဘက်ကိုသွားချင်တယ်ဆိုလို့ရှိရင်တစ်ချာကိုနည်းနည်းလေးတူးမယ်ပေါ့နော်။ပြီးရင်မှအဲ့မှာ exposure မှာအနည်းငယ်လေးတင်တယ် contrast မှာနည်းနည်းလေးတင်တယ် highlight မှာလည်းနည်းနည်းလေးတင်နေဆိုရင်တော့ပဲတင်မယ်။အများကြီးအလွန်ကြုံဖြစ်သွားလို့ရှိရင်မကောင်းဘူးပေါ့နော်။share room မှာမနည်းနည်းလေးရှော့မယ် white မှာနည်းနည်းလေးတင်တယ် black မှာနည်းနည်းလေးရှော့တယ်ပြီးဒီမှာတော့အမများများလေးတင်တယ်ဘာလို့လဲဆိုတော့သူကအရာကိုရှေ့ကိုကြွတ်တက်လာတဲ့အတွက်ကြောင့်မလို့အမတင်တယ်ပြီးတော့ရင်သူ့ကိုတော့အမနည်းနည်းလေးရှော့လိုက်တယ်အရာနည်းနည်းယော့ကျင်တဲ့အတွက်ကြောင့်မလို့ပြီးတော့ရင်တော့ okay ပေးလိုက်တယ်ဒါဆိုလို့ရှိရင်စောနာအရာနဲ့ဆက်လို့ရှိရင်အများကြီးကွာသွားပြီအဲ့တော့လိုချင်သေးတဲ့အရာရှိရင်အမ control l လေးနဲ့အလင်းမောင်းထပ်ချိန်မယ်ပြီးရင်သူ့ကိုပုံရှေ့ကိုပို့ပြီးတော့ကြွတ်တက်တယ်ဆိုလို့ရှိရင်ထပ်ပြီးတော့အမfitter ထဲမှာရှိနေတဲ့ shape ထဲမှာရှိနေတဲ့ angle map လေးနဲ့နည်းနည်းလေး130 1.1 လောက်ထပ်ပြီးတော့တင်လိုက်မယ်။ဒါဆိုလို့ရှိရင်တော့မတို့ရဲ့ photo painting ပုံလေးကို
ละละปะปาเนี่ยปี้ตั๋วไปဖြစ်ပါတယ်ปูပြီးတော့မျက်နှာကိုကြွားတယ်နေဆိုရင်တော့အမတို့ဓာတ်ရှံမန်းနေမှာအများကြီးသုံးပြီးပေါ့เนาะ